ခမဲ့စကားပေါင်း100ကျော်မြမရုပ်ရှင်တွေဗီဒီယိုစကားသစ်စကားကောင်း1500ကျော်မြန်မာနိုင်ငံမှာသက်သာဆုံးစင်းလုံးတနေရာထဲမှာအဝကြည့်နိုင်မယ်မဟာမိုဘိုင်း application ရုပ်ရှင်ကိုမရှိတဲ့နေတွေမှာအခုလို application ကနေကြည့်နိုင်တယ်ဆိုတော့ဟာမိုဘိုင်း application ကမဟာမိုဘိုင်းကနေပြီးတော့မဟာမိုဘိုင်း application ကဟာမိုဘိုင်း application မှာမဟာမိုဘိုင်းမှာကြည့်လို့ရပါပြီရှင်ကြည့်လို့ရပါပြီလို့တင်ကောင်းပါကြပါတယ်ရှင်ကြည့်ရှုအားပေးကြပါလို့ခင်ဗျောင်းကြည့်နော်ပြောင်းလာပြီလားဟဲ့ဘာပေါင်းကြီးလဲမင်းလောက်လာကြပြီဒါပြောရဲဟာမင်းအလုံးလိုက်ကြလဲကိုအမှန်ထဲမှာကြည့်ပြလိုက်မလိုက်စမ်းသပ်ပြီးလောက်ပါလားကဲရကဲရပြန်ပြောလားဟာဘာပြန်ပြောရမလဲပြန်ပြောလဲဒီစကားဒီစကားပဲလीကွာဟာမင်းကိုကိုဘာပေါင်းလို့လဲမင်းကိုပြန်ဆက်လာတယ်နဲ့ကွာပြန်ဥခေါင်းမှာဟုတ်ခေါင်းဆက်ပြုတ်တင်ထားတဲ့အတိုင်းပဲဘာပေါင်းကြီးမှလည်းမသိဘူးอ๋อดาสปริงกောက်ลูกขอเหรอแห่เฮ้งาเม้กောက်ท่าได้ซะเบ็งนำเมงาเม้เนี่ยหมอบูฮะเม้กู้ซินซ้าพี่เม้ลุ้ดเต็นเลยกัวอะกุ๊ซาเบ้งบ่งเนฮ่ายวนเสียอีกัวจ้องเห็นมีล่ะแกฮะแกฮะเฮ้เม้เม้ตอเนาะบ่ตอกูอยากจะจ่ายมาลูกกောက်ล่ะแห่ห่าโอ้ฮ่าเม้กัวเม้ไอ้ซะเบ็งแน่ใส่เปลี่ยนพี่แล้วข้องช่อเลยกัวอะล่ะส่วนเม้กောက်ท่าซะเบ็งนี่เปลี่ยนเผ่าๆตัวมาเปลี่ยนเผ่าเสียล่ะเชิงกงกะงวยกงคามีลุ้ดล่ะเลยซะเบ็งฮ่าบ่าบงเนี่ยกัวม้งเสียอีเม้ดีมาโมနေငါ့ကိုလေမှုံကျုံးမြချိုပြောကြမလို့ကောင်မဆပြုံငါပိုင်လေချောင်း
年票没，高钱高没，陪侬多年都没，你还忙啥？哎，高年都嘞，到哪都嘞，俺就没事没有，高钱没有，票钱没有。哦，你呀，苦了我，陪侬多年没过哈了。你有嘛？先嘛对焦来比的，你我一路没有，缺的表面价位。你搞嘛是恁搞了，俺这边搞了没安慰你了。没，没啥呢，天没表面了，比较没我，你那表面了。要了吧，老陈嘞？啊，没我都没有。你我奶奶学的，哈了。他陪了我，奶奶没学用了。你我生哪来的啦？哪里？哪不？哪里？这边没搞了，没得好。要来手来，手来进来，毛来呢？你看嘞，压条我们先用。压嘞，俺奶奶都没得，俺我生嘞。哪来没得意思？弟弟哥没俺我生，俺爹来比口没有，没没听嘞咯。好嘞，生没？生，家里了生。啊，弟妹，俺。哈哇，不如没办法，哪转两丢？哼！啊？啊？你俩垃圾吧？嗯，这边也搞了的。好的。嘿，你亏也不要来。别亏也嘛来，三亚亏。三亚亏，哭了啦。哪边都哭了，我也来了，我也来了。不三公还没亏回来的呀？喏。你亏着了，这也咋的？我没把那路上个的标他了。给你怎么？没把别的视频搞了，嗯？别再买搞了，把老逼了。把老逼了，老不你把那，你现在那视频搞了，没后边的卡里边漏着。哦，没呀，这卡子里没搞完，你能搞清楚不？好了，没有俺把老逼了路标了，给了。当起他。啊？当起他了？哈？天天熬吧。没把视频搞到，没得好了。搞啥嘛？没有标了，你查呗。那个俺俩我有票务地呢，没那个这边再票务地俺们好点，没这边没搞了，把钱嘛给掉，掉了。他你搞哪儿家？你掉了？你忙？你亏是亏别搞，不拿赔呀？哎呀哎呀，那亏是亏别么？亏搞啥？当晚上赔呀喏？你亏啊？当晚上赔呀？好了，你这边搞哪里？你亏了都难买不嘞？头家别拿掉你，你亏早在哪了？第一单呢？都单门漏了啦。你亏那了，第二嘛都弄你那用。没奶奶管，俺亏这点了，没对呀呗。对的，对的，俺那亏着到了，先对的。都鸟叫，都上背，都偏心哪个老老来。弟妹喊你，俺说俺娘在恁那对嘛，俺亏呀，弟弟真没心的呢。哎，没怎么又搞来跳来，真的才到心里边管。哎呀，把骗来，哎呀把骗来，都鸟都不好找了，没拉路搞来了，都亏了奶奶。你亏那了，他妈的，第二嘛都弄恁奶奶母死没？哎，没掉来，死没死没，死过，死死死死死死死，阿公死，抓死死。啊，亏你这卡里没五百，别在那瞎看。梅子哥，压力。哎，就那兄弟，好买的贵。我一个路多少？如果你那太低了，嗯，比如小厂的会啥的，我估计会啥穿上来。嗯，比如过年那便宜。嗯，比如你那啥啥话的贵。嗯，比如我吹哪点吧？哪点吧？我不留，等下我咋办嘛？你，我这个话，我那退了，我这个退不了，我留。好，我留下，我留下。哦，比如你那家都在眼前的，七十多还没多，这边人家生意多没做，靠不吧？嗯？这边人生意好，对吧？你，俺们忙吧，我不知道弄的吧？啊，后边那弄的，包上嘛。真的，好。毕竟大一些的，包里面的要特别少的。干意思的？干我们啊，陈明三们了，俺不如变别吧。嘿呀，那边。干我陈明三们了，干嘞，变多三们，就干他。啊 ，OK OK。都好姑妈帮你。啊，好。你今天怎么变？哎，你不要了，找工作。干嘛嘞？干呀，我都上夜球了，喂，推的呢，不还冷呢？这样的呀，啊，可以闹下去了。这边就有点闹了，嗯？爸嘞，爸嘞，啊，这边说的嘛，哎，爸别的，俺嘴里嘛漏着的，够乱了，够乱了，啊，有了，过来。我们准备搞了，没摘了嘞。没摘吧？把路摘呀嘛嘞。嗯，就是问我那么拉了路啦。对吧？拉红路，碰的偏是吧？而且那单单行，比如说呢，那个里有汽车的，有钱。
ไอ้ชิสเนี่ยญาณาลีก็ดิซะเป็นกอกๆนี่อ่ะพุ่งมาพี่ညက်ปัดตัวนี่ไม่ทันชินหรอกอ๋อกูเหรอล่ะดิซะเป็นเล็กกอกดาบ่รู้ညက်ปัดมาล่ะกูนี่ใส่ได้มาแล้วညက်ปัดดิหึเปียพุ่งตะกอกลั่นจี้ได้ฮะญาณาลีရှင်းพี่บ่อภิมามีกอกๆกูตะคู่มาไม่อยู่อะกูดิกอกๆนี่อ่ะดิญาณาได้ညက်ญาณาตะคู่ลงกูพุ่งมาพี่นี่အဲ့ဒါဟုတ်စက်တလူနှစ်ကောင်ပြောက်ပြန်လာဟမ်မင်းဒီနှစ်ကောင်လက်ချက်မလားငါဒါမင်းစိတ်ကူးလည်းမင်းမဖြစ်နိုင်ဘူးမဟုတ်ပါဘူးဖုန်းကောင်းမစပါရကိုစိတ်နဲ့ပဲကိုလို့လို့ရမှာမဟုတ်သူတို့ကဘလို့လို့လို့ရမှာမဖြစ်နိုင်ဘူးလုံးဝမဖြစ်နိုင်ဘူးဖုန်းတော့အဲ့ဟိုနှစ်ကောင်နဲ့ပေါင်းတာကိုဒီစက်မှမကြိုက်ဘူးဘယ်နဲ့ကွာအိမ်အောင်ရှင်နေဖြစ်ပြီးတော့ဟိုတည်တည်ငြိမ်ငြိမ်မရှိဘူးသူတို့ယောက်ျားလေးအစားတခါချင်းလေးတယ်ဟိုကိုရလေသူတို့လည်းသူတို့ယောက်ျားတွေချက်ပါတယ်ထင်ရရှောက်လို့เนี่ยမဟုတ်ပါဘူးငယ်ရွယ်နဲ့အိမ်တော်ကြဆိုတော့သူတို့ပျော့ပျော့နေတတ်ကြတာပါဟာဟာကြည်တယ်ကျန်ကျန်စကားပြောတာကဟိုနှောင်နဲ့ပုံစံလူတိုင်းနောက်ဆိုစိတ်တက်တယ်ပဲမကူတော့မယ်ဟမ်ဒီမှာကိုကြီးကပျော့ပျော့နေတာကိုကြိုက်တယ်အဲ့ပျော့နေများပြီးတော့ပေါက်သွားမှာဆိုလို့ဟွဖုတ်တယ်နဲ့ထဲမအောင်ထဲမအောင်အခုထည့်ပြောမယ်ကိုကြီးဟိုနှောင်နဲ့ပေါင်းတာလုံးဝမကြိုက်ဘူးနော်အဲ့ဒီကိစ္စဆင်းနေမှာဘာပဲလို့လို့ကိုကြီးကိုထည့်တွက်ပြီပါကိုကြီးမျက်နှာကိုပြေးနေပြီပါနော်ကိုကြီးတက်ခံမကြောက်လုပ်ပေးသားမှာကိုကြီးအတိုင်းနဲ့ဝင်းနဲ့ဟိုလူကြီးတွေနဲ့ပေါင်းနေရတာလေဟမ်ဖုံးတစ်ခုပြင်ကိုကြီးဝိုင်းကြဲရအောင်ဟုတ်လားအခုလောတော့ကြည့်ညစပင်းကောက်တယ်အခုဓမင်းမလို့တော့စားမယ်ဟမ်စပင်းကောက်တာဓမင်းစားလို့မရဘူးဟုတ်စပင်းကောက်တာနဲ့ဓမင်းစားတာမဆိုင်လို့မဆိုင်ပြီးတယ်လေဒါကကိုရဲ့ဇင်းအကောင်ကြီးဓမင်းတွားစားရမယ်လို့စိတ်ကူးမှမရှိတာ။ကဲကိုကြီးမိတ်ဆွေကြောက်အောင်မြင်ဘယ်လိုလုပ်မလဲ။ဟမ်။ကြတော့ပြီ။ဓမင်းလည်းတွားမစားတော့ဘူး။အပြင်းလည်းမတွားတော့။တော်စိတ်ကြပါပဲ။စိတ်လိုက်တော့ညစ်ပါပဲ။နော်။ဆုံးလာကြလဲဒီလိုပဲပေါ့ဟာဒါညစ်ကိုကြရောက်လာရောက်ပြီပေါ့ဘာဖြစ်လို့လဲဘာဖြစ်ရမှာလဲညစ်ကိုကြလည်းရောက်ပြီညစ်မျက်နှာလည်းစူပုတ်နေဆိုတော့ပြဿနာတက်ပြီပေါ့တက်ပြီပြီငါကယောက်ျားတယောက်ပြရမှန်းဘယ်ဟုတ်မလားအဖေတယောက်ထိုက်ရမယ်နေပေါ့နင်တို့ဘာလာလုပ်လဲငါတို့လည်းပြဿနာတက်ပြီးအိမ်ကဆင်းလာဟဲ့ဟုတ်တယ်နေမှာစခန်းချလို့ရရင်ရမရပဲနေမှာပြဿနာတက်နေလို့ကတော့ငါတို့တောင်းအောင်ပေါင်ပြီးနေရာတစ်ခုရှာအောင်ပေါ့တနေပေါ့နေကိုရလည်းဒီစပင်းကောက်မိတာကိုပဲပုံကြီးချက်ပြီးပြောနေအောင်ပေါ့လားဟုတ်တယ်ငါမဘာမှလည်းလောက်တာမဟုတ်ဒီစပင်းလေးကောက်တာအပြည့်ကြီးတစ်ခုလုံးပြီးတလို့ပဲအဲ့လောက်လဲဝမ်းနဲ့နေပါနဲ့ဟဲ့ဇနီးမယားတယောက်ရဲ့လွတ်လပ်ခွင့်ကိုထိပါလာတဲ့ယောက်ျားတယောက်ကိုခေါင်းငုံခံနေလို့ဖယ်ဖြစ်ပါမလဲဟုတ်တယ်ငါတို့ပြန်ပြီးဒူးထောက်တောင်းမှန်းလာအောင်အကြောင်းရမှဖြစ်မယ်သွားမယ်လားဟမ်တော်တော်တော်ဘာလဲဟာတော်တယ်လေဟဲ့ငါကအိမ်ဝဆင်းရမှာလားဟာဆင်းရမှာပေါ့ဟုတ်တယ်မဆင်းမဲနဲ့နင်ကသူ့အော်တာအောက်မှာခေါင်းငုံခံရလို့လားနင်အိမ်အောင်ကြတာ3လောက်ပဲရှိသေးရနော် तू ကဒီလောက်ဒီပါဝါတွေပြနေ3မိနစ်လောက်တာဆိုရင်တော့လေရေတစ်ခွက်တောက်ဖို့ရောအိမ်နာတစ်ခါတက်ဖို့ရောသူ့စီကခွင့်တောင်းနေရမှာဟမ်ငါအိမ်ဝဆင်းတော့ရင်ကိုကြီးနဲ့ကွဲသွားမှာလားဟာနင်တို့မိဘတွေကနေမှာရှိတော့နင်တို့တခုတော့ခိုင်းရရင်သွားလို့ရသေးရဲ့ငါငါမိဘတွေနိုင်ငံသားမှာဒီမှာအမျိုးလက်သိရှိတာမဟုတ်ဘူးဟာနေရလဲအဲ့လောက်ထိထဲ့အတွက်မနေပါနဲ့ဟာအိမ်မွားဆင်းနိုင်ကွဲရတယ်လားဘာဆိုလို့ရှိရင်အိမ်မွားဆင်းတာ3ခေါက်ဟန်လေးဆို2ခေါက်ဘာမှကွဲလို့လဲဒါမှသူတို့ကပြန်လိုက်ချော့မှာပြန်လိုက်ချော့လို့အိမ်မော်တက်သွားတဲ့ခါကျရှင်တိတ်ဖို့ကြလို့ကောင်းတာဟာဟုတ်တယ်အဆူအဆူနာဝေးစားရတော့တယ်မဘာလို့ဘုရားကြီးတော့ရင်းနေပါလဲနင်းသွားယူလို့ရှိရင်လေနင်းအိမ်မော်ကစဉ်းစားသိပြီးတော့ဘလို့လှုပ်မှလဲမနေ့ကနင်းကိုကြီးယုံသွားတော့မှပဲလာယူလိုက်တော့ဟုတ်ကဲ့လားပြီးအောင်နင်းကပတ်စာရတော့ပါမရမှာငါမသိမသားလို့တွားလို့လည်းမလဲပြီးအောင်လည်းတွားနေနေမြန်မြန်လာနဲ့နော်အေးအေးအေး
lalu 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 bayam lewa, heya, yau jali gua, bayam macamau, ngan bayam ngan apa dia nak dulu, ngan bayam, eh wasi meli bali ni heya, lalu kau ni nak apa dia jau mo, meya bape mo, heya, jauh sura dia kau ni, sabo mo guno, ngan gua jauh wasi mana, bujur bujur lah, biu biu ni. Mereka macam ni, tak cukup sih. Eh, lenda juga, tapi berbeza lah. Ngah macai dah, wah. Lima, cecil ni, ngah cecil juga lah. Mereka ni ada bodoh lom aku. Tahu ngah utau berbeza, miao berbeza ni, wah. Aku seni ada bahasa ni, seni boh. Okay, aduh ye. Mereka ni, ini buat seni, terima ni. Jadi, eh, siapa? Okay, ciao. เดี๋ยวอะไรไม่ได้ไหมเนาะเฮ้ยมาเลยวะไปดิละงาไม่มาไม่ใช่ไม่ได้ไหมอีเมลดูด้วยอ๋อเอ้ยไม่ต้องเล่าเรื่องเนี่ยนี่ไม่เอาใจกูว่าแต่ใส่กล่องด้วยนะครับเดี๋ยวไปยังกูจะไปยังไม่กูจะงาไอ้มาไม่มาไม่ใช่งาเดี๋ยวเล็บเจนเนี่ยไม่อะไรไม่มาไม่ใช่ไม่เดี๋ยวเล็บเจนอ่ะพอยังไอ้ไม่ได้อีเมลดูด้วยเดี๋ยวอ๋อไม่อะไรลูกโซ่ที่เชนเลยเดี๋ยวเลยว่าไม่เดี๋ยวละสามสี่สองไม่ใช่เนี่ยสองอาจจะไ
ਉਜੀ ਆ ਮੈਂ ਆਲੇ ਵਾ ਮੈਂ ਵੀ ਆਨੇ ਨਾ ਮੂਰੋਂ ਵੀ ਵਾ ਭਾਈ ਸ਼ਬਦੋ ਐ ਫਾਇਦਾ ਰੋ ਮੈਂ ਬਾਬਾ ਫਾਇਦਾ ਰੋ ਕੋਬੀ ਯਾ ਚੇ ਜਾ ਹਮ ਤੂੰ ਨੇ ਆ ਹੋ ਯੋ ਯਾ ਯਾ ਨਾ ਤੂੰ ਰੋ ਕੋਈ ਨੇ ਤੇ ਮੇਂ ਨਹੀਂ ਰੋ ਯਾ ਚੇ ਮਾ ਯਾ ਮਾ ਵਾ ਮਾ ਰੋ ਮਠੇ ਭਾ ਲੈ ਮੈਂ ਅਸੇਂ ਤੋਂ ਆ ਟੰਜਾ ਬੈ ਸੀ ਤੇ ਬੈ ਹੋ ਚੇ ਨੇ ਬਿਆ ਹਾਂ ਵੇ ਨਾ ਪਿਆ ਗਬੂ ਅਸੀਂ ਸੀ ਸੀ ਹੋ ਮਸੀ ਹੈ ਜਾਈ ਮੈਂ ਤੂੰ ਰੋ ਬੈ ਯਾ ਨੇ ਸੋ ਤੀ ਥਾ ਬੋ ਰੋ ਕੋ ਆ ਜਾ ਮੈਂ ਆ ਮੀ ਆ ਦੀ ਮਾ ਯਾ ਮੈਂ ਮਾ ਇਲੀ ਮਾ ਲੌਕ ਦਾ ਲਾਂ ਪਿੱਟ ਥਾ ਲਾਂ ਆਈ ਆ ਹਾ ਕੋ ਕੋਈ ਸੀ ਹੋ ਸਜੀ ਮਾ ਹਾਈ ਹਾ ਸਜੀ ဟာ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 
เออหัวอะไรโอ้ชิสุยောက်จ้าจ่อๆว่ะครับเนี่ยอ๋อเป็นติ๋งว่าจ่อๆเนี่ยติ๋งมาแล้วว่ะเอ๊ะเดี๋ยวว่ะมีโนชิมามล่ะพ่อครับเนี่ยพ่อมีโนชิยောက်นี่มั้ยล่ะอ๋อโหอะไรกูจนเอามีโนทมิชิสุเลยไอ้มาไม่ชิรู้อะโหโฟนโนไอ้เมียยောက်นี่มั้ยล่ะสุบิ๊ดจนอ่ะโฟนเสร็จไปมีล่ะกูรู้อีอ่ะฮะไม่มาเลยไม่ชิรู้ฮะดีว่าแล้วไม่ชิรู้ฮะฮะโดก็ว่ะเปียไอ้หยอก ไม่ตรู้เลยไม่ชิวเลยโฟนเลยไม่ชิวเลยเฮ้ยเอ้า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 เอ
Mana ada yang berlalu jam ni? Ha? Siapa bayar kain yang la? Yes kain bayar yang la. Jauh dua la. Oh, tua biji dua la. Mesti lupa gua. Hei orang ni. Mana ada yang gua ngah ngah di negara ni? Ah, kau ikhlas no? Hei, gua ya tu yang lagi bahar. Nenek time ni jadi siri orang pelawa. Okay, Gui. Asal ni, jenama ni aku lagi meli Gui sih. Ini lagi sih ni, ni meli dah lagi, no? Okay, Gui. Hei, apa meli tu? Oh, jika tu terak gua, jika tu meli tu aku ambil aje. Ambil aje. Lari, Gui, lari. Meli apa? Meli. Tinjau tu tinggal tu sini lah. Kita dah mesti orang nak apa? Ya, dah lah, Gui. Eh, tolong nak jalan sih.
那嘞，哥爷，要不来那边扫一下，好了。哎，爸，要不来扫一下来哇？这，这边都得扫那边。哎，这样，要不？该啥来哦？给。啊，没。啊，行行行，你们俩就来。滚，滚快别来。哎，哥爷，哎，对，你穿那件是啥叫的？把俺们羞了，赶紧出来。啊，你看那，俺弟弟都得了。哎，哎，对，穿那件没事，咱们没弄呢。 母猪的母猪啊，把俺们都请。啊，爷爷的，碰一下。啊，另外一个爷爷，那边罗拉空洞了，啊，爷爷在那，一直都没弄呢，喏。啊，不弄。啊，没好处哎。没朋友呢。啊，不弄。碰的紧啊，没嘛，没弄死嘛，没没来啦。俺老弟呢？好，哥爷嘞。哦，俺老弟嘞，什么不管呢？碰啊，我七十年还来闹八卦了。哎，俺到七十年还来闹八卦了，七十年还来挨骂的心里家，吹你丫逼的，把俺不弄。好呀。 没事，俺就别在那干鸡毛了。没弄没嘛的，推你没比他做呗没。俺没嘛不管，哎，推你就是西家蘑菇。比如没弄没嘛的，谁买谁买都是新做的。俺没嘛不管，你单嘛推你都，俺这没啥内情嘛。哎，不要多少了，新多少了。哎，老弟。哥爷，啊，你为家嘛不要多少嘛骗来嘛。啊，没理过，没来。队友、队友嘛后边那面。哈哈，完了，哥爷后面的房子呢，路都看见路了，比如，你还没说到路听了。哈哈，人家人家在干的嘛，不是。 表露没呀，屋里，俺这不帮侬，俺对呀嘞。哥爷，俺老来谁没不管呢？喊你路呢，把娃啦，别查嘞。哥爷，多少么可能哦？俺老大郎别查嘞，对吧？没嘛事了，要得得得话没，罢了。今朝如果都没表演么？所谓的那样嘛，哎，没么事情嘛，谁么把别？慢嘞，别，慢嘞。哥爷，你这个得把谁了？别查嘞。哎，这娃脑袋卡，谁没输赢？娃如果得把谁了？别查娃啦，输不了，对会多嘛？ 没弄表了，好多好玩的。他们没弄没嘛的呀，没弄一毛，谁拿的嘛？都没玩一个钱呢。俺没嘛不，都没玩的。人家人家单用嘛，把阿哥嘛西家么不？哦，哥爷，表演说那都皮皮谁家表了，表没？表了么？我阿妈哎，没啊嘞。哦，哥阿妈，我阿舅他们都拿不起的。哥爷，爸妈么所以嘛那为了来多阿妈么不？他们买老大郎那别他来。 哎，都是等我保姆留了一下来收票，票钱票的嘛，点点可以。啊，哥哥，我保姆西路了，爸妈阿们眼了，哥哥也哦，这两年没家没家拉来嘛，好不啦？哥哥，咔嚓！啊，你看你，我你你你你你啊，这里哎，没扫的嘞，扫的。扫的。哎，这那路保镖今天来推门的嘞，查来个。来来来，那个查来啥嘛？哥爷，阿帮我等一下，这老没扫的嘞，马上给我要家一笔，等一下讲不？你留啊？呀，你不咋不讲？好。 对，我都查过。哎呀，都看了呗。对，查到你现在一块那边，都工地端部老家那边。我半夜那路往现在一块那边，哥爷查到了。 现在快那边，老家那边。现在快那边，老家那边。哎，本来不问那些。好，那要我把票子嘛，就到几个现在快边。第二个，哎，我到，哎呀，搞那个票子，把票子没得呀。啊。那多少说明表的话，金九没得那个。刘老师，碰这边就讲讲那个，没呀，我那边哎种。好个，哎把贵爷给搞个，你来哎。哼，该干的没得的，都庙里庙边上打，比如说前面多一打，喏，到了那都走边。 哎，我说你，真的吗？后天不能干，就是考验干，就没拉皮了。今天表来看，哪张回来哪张没？小五，碰碰死的了。咋办的呀？看看，晓得。哈，刘江啊，发表嘞，你别老在那里，别在这里，啪啪跑的嘞，哎。
ခင်ဗျာဘာပြောသွားလဲလို့ခင်ဗျာဒီစီးစစ်တွေရောက်မယ်တဲ့ခင်ဗျာဘယ်နဲ့မှပစ္စည်းစစ်တွေရောက်မယ်ကိုစိုးရင်ခင်ဗျာကျွန်တော်ဘာပြောတာလဲဟုတ်လေဟိုကဘယ်ကပို့လိုက်တဲ့မီးလက်စမ်းမီးတဲ့ပစ္စည်းစစ်တွေကွန်တိန်နာနဲ့အရောက်မယ်လို့ပြောတာကိုစိုးရင်ခင်ဗျာကျွန်တော်အရင်စိတ်စိတ်ဆုံးပြီးသွားလိမ့်မယ်တဲ့ကျွန်တော်ပြောကျွန်တော်မိမဖုံးဆက်သေးလားလို့ဒါမေးတာကျွန်တော်မိမဖုံ
别扒弄你了。他们都这么保护你。李天，李天耀。嗯。都哪个一马领？嗯。都哪里的没保？扒皮嘞，别扒皮，别扒皮，别扒皮。我来去保。扒皮，我来去保，来去保，故意的。扒皮的。来去他妈故意，来去来去他妈。还买几来三万块钱？再买，哪里贵？再买，办理的，哎，办理的，办理的，牛股没贵，牛币都得了蛮贵，办的嘛，没几页了，没几页了，就那谁没光片两百贵耶？哈，天啊，没，到了我们这都到了下来搞没挂，都把你办费的没了啦，哈，哇，俺他妈跑掉了谁进来的？我一跑啊，我一来他妈的。天啊，没毛谁做没了的？俺地跑掉了没？俺没毛跑得开没了？没过，走走走，你估计你昨天哪来过多？故意，哎呀，昨天哪里没把这点故意？没得钱来过，没胆量啊！来过没有嘛？来过故意啊？没多，呀，没没拿我咱的表，我超没用的喏。你昨天哪来过？大兵，我没把表带着，谁拿的钱？啊，不行啊！哎，哎呀，找到人啊！不老多用，不老多用，我这边三楼没压着，哎，楼没压着，故意，哎，哎，楼这个楼里面也故意，那么的，地表是不在里面一百嘛的。哎呀，没出来过，我看他在俺表来，没出来过，没得了，咱们没得了，没得，就是他那个。打好啊，那边。哎呀，这八九岁，没。长得无敌的，哎，刘，哈，贵，哪里别来了？啊，太贵贵的，对。那没没必要不理我吧？你刘人家来钱呢？没有几多得我了，我就讲了，谁敢骗？那个俺好嘞，叫我骗我，骗我，骗我，这样呗。都没有地方拿好了，好嘞，贵呀，我没买你们西装，只能你了。俺我看的呀，你说的，俺我看的呀，伢来呀，这把钢筋的俺我看。没嘛的，没事的，他们里面俺我看的呀，故意。故意，看下来。哎，哎，哎，快点，不到的，不到的。你没把我钓的到了，别人，你来给我了。嗯，贵呀贵，现在你们问的路，我到这回把的路呢，这路到底是贵呀？好嘞，这路你讲，给嘛便宜呀，我你来给，我们都米白送的，哎，你妈们，第三大奖呢，第二有的，哇，没关系的，他妈没嘞，我借给你，赔给你，有给弄的呀，那哎呀，没掉了不嘞，没事的，没事，没事，留下来，现在呢，压回来贵呀，压你呀，对吧？哎，压回来，两面片的，压回来。你我这个看来没有了，看来嘛嘞，贵耶，别说对的，装的，抬脚。哦，有两个哦，没嘞，那有两个妈的给下。好，哎呀，妈个，我阿妹呀咯，是得去到游啊游啊，喏，啊，皮来钓多来，说哎妈嘞，阿妹呀，皮长得呀，喏，皮长得呀，是比较，对吧？生硬呀，是比较乌哩呀，来一些的嘛。阿妹呢，皮毛啊，阿妹呢，也多呢，喏，皮也毛呢。没得啊，不能。你老大明年我阿爸老了，老病也蛮好，俺们得了哇。你别啊，你没有这个没基本的，脚也有家没，买个老的别差个了，够了这样了。那把牛要多少？那那五五万不没落成那六个六万的时候，不然牛变成牛零零的时候，那把老王先买几多来着？今天咱是找老贵。เช่นเดียวกันเด็กใหญ่วัยจะมาเสียบ้างเปล่าโอ้น้องตัวที่กาลีก็ไปตัดทีเลยยังเดินหน่อยนะใจเขยเลยเราที่กาลีโอ้มาที่ยาตีไปตัดทีเลยชิมามะเออที่มหาโมบายนี่วิโยพอจีรุยาบาลเลยลูกไม่เลยมาตลอดเลย
哎，弄什么了？不是，我们就不了解你。几年了？哎嘞！哎，阿婆，你们垃圾把多哎，你看嘞，哎呀，一样了呗，垃圾来了。嗯，俺们这几晚你们都没去哦。阿婆，你看垃圾把多少吧？哦，俺们这几晚。你看别的小几年，恁家、别人家。俺不管，老板一生的钱，老板。好嘞，你看那个有多少年的了？嗯，没乱忙，还没乱忙嘞，还彪忙。把我彪忙了，我让俺的娘们弄来彪的。哦，你还这么慢呢，你啦哦。我那个啊，嗯，俺身上的啊，俺都东阳十六万来的，不三年皮鞭棒拉下来么？俺你说我成天追下来，说没来？我哎，一到大路没啥了，我不上前前面兜呢。底下还买为啥呀？来我也来呀的。事业不顺了，怕你要看那么对吗？哎呀，俺这一见路碰路也吧呀，你那讲不要不要，别离我们身上嘞。哎吧。你妈的！你妈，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 你
ฮะเอาเดี๋ยวเลยอะไรเอาเดี๋ยวอะไรเอาเดี๋ยวเชี่ยหามูนักก็หาเอาเดี๋ยวกูเชี่ยเดี๋ยวมาเฮ้กูเชี่ยเดี๋ยวมาแล้วเดี๋ยวไปเดี๋ยวเขาเดี๋ยวแล้วถ้ากูมาโดนเลยพี่บอกว่ากูเชี่ยเดี๋ยวมาแล้วเชี่ยเดี๋ยวกูอยากเลยฮะไม่เชื่อหรอลูกเชื่อเด้อ๋อเชื่อเด้อเชื่อบอกลูกตัวนั้นก็บอกว่าเลยเชื่อเด้อลูกเบี้ยวอะไรอ๋อเอาได้ เฮ้ยบุนี่กูอยากด้วยจงชีวิตได้ป่ะฮะเนี่ยมีคนสั่งจีนี่ไม่มาเจอจีนี่ไปได้ยาวจ้าเดียวก็ไปรอมาไม่มาเจอแล้วแล้วเนี่ยเราต้องมาพบเนี่ยมีคนสั่งจีนี่ดีกว่าเลยนี่กูดูน้ำท่าเองนี่เราไม่มีเปลี่ยวคือไม่ต้องเอาไปด้วยเนาะงาพันลูกเปลี่ยวคืออะไรงาเราเปลี่ยวไปจะเจ้างาดูเท่าเต้ามาเปลี่ยนลายช่อมาเป็นงาเปลี่ยนลายไหมไม่มาสุดอ่ะน้าเป็นกาจีเลยฮะที่เราลืมมาหน้ามาท่าไหนไม่รู้ยาวจ้าที่เอาตัวเนี
ငါကတော့အန်နီစောနဲ့ဒီအိမ်မှာပဲနေခဲ့မယ်အမလေးနေတော့ငါတော့ပြိုကြီးနဲ့နေနိုင်သလိုရှင်ငါကပိုတောင်းနေနိုင်သေးရဲ့ငါနေထက်ပြတ်တယ်နော်ကိုယ်ဟင်းငါ့ကိုဒူးလဲထောက်ရမယ်ဦးလဲညှို့ရမယ်ဒီလိုလုံးမအောင်ငါပြန်မှာဟဲ့ဗောနေကနေလိုက်လားဖြစ်လို့ငါမှာနင်းတို့လိုပြောစရာစကားမှမရှိဘူးဒါမဲ့ငါလည်းပြတ်နိုင်ပါတယ်အမေဒီလိုရလဲဘယ်ဆိုးလို့လဲနော်အောင်မို့ဒီမှာငါကြော်ညာငါကြော်ညာမြန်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 ကိုင်းတော့ရေးထားရကြော်ညာအမြန်ပြတ်လားကျွန်တော်ဇနီးဖုန်းသခင်အားဖျားယောင်းလက်ခံထားသူအေးယူမီတည်င်းပေးသူကျေးဇူးဆက်မီကိုကိုကြီးတွေ့လားကိုရငါ့ကိုစိတ်ပူပါလေလေမင်းတို့ကလားအေးယူရလားဘယ်မှာလဲစိတ်ပူတာစိတ်ပူတာပဲတလုံးပါလည်းမပါဘူးအေးလေအေးသားကအထက်စီကအမြန်ပြန်လာတဲ့အမြန်ပြန်လာပါလို့တော့မဟုတ်ဘူး
နင်အိမ်ရောက်တာနဲ့အိမ်ဝကနေစီးရိုက်မယ်လို့စက်မရေးထားတာကံကောင်းနင်တို့ကလည်းအဲ့လိုတော့မပြောပါနဲ့နင်တို့ယောက်ျားတွေကရောဒီလိုမျိုးကြော်ညာရေးပြီးတော့ပြန်ခေါ်လို့လားဟဲ့ငါတို့မနင်ကလေအဲ့ကြော်ညာထဲခေါ်တယ်ဆိုတာကိုစီးနဲ့ကိုအိမ်ပြန်လောင်းအမိန်ထုတ်တာအဲ့လောက်နင်ရင်ခုန်နေသေးရဲ့ဟဲ့လားဆိုအဲ့ကဘာလို့ရမှာလဲဘာမှလုံနေနဲ့အဲ့တော့ငါတို့ကြံမယ်ဘလို့ကြံမှာလဲနင်တို့ကလက်ခံထားသူအရေးယူမယ်တဲ့အဲ့ဒါဆိုလို့ရှင်ခလေးတော်အနေဆိုတာဒုက္ခရောက်ပြီအေးဆက်ပြီးရေးထားတာသတင်းပေးသူကိုကျေးဇူးဆက်မယ်တဲ့ဒါလို့လည်းအသုံးစိတ်ပြတ်နေရတဲ့အတော်ပဲသူကိုရောသတင်းပေးပြီးရောငွေညှိရမယ်အေးဟုတ်တယ်အဲ့စီစီကောင်းတယ်ဟာနင်တို့ကလည်းဟာကိုကြီးကိုပါနင်တို့ကလည်းလေနင်ကိုရဘော့ပါလောက်ကတော့ပပလေးကတော့သတင်းပြတ်တော့မဟုတ်ပါဘူးအသုံးစိတ်လေးရောငါထည့်လိုက်တဲ့ရူလူပြောက်ကြညာတူလို့လေအဲ့ဒါဖုန်းရှိတဲ့နေရာကိုငါကောက်လိမ့်စားပြီးတော့အသုံးစိတ်ငွေလိုလိုတောင်းနေတယ်ဟာကိုလေးကိုလေးဘာအသုံးစိတ်မှပေးကြအောင်လို့ခုနပုံစက်တာဟန်လင်းနဲ့ချစ်စုပြတယောက်ယောက်ပဲဖြစ်ရမှာကိုလေးကိုကြီးဟိုသူတို့နှစ်ယောက်ကဖုန်းရှိတဲ့နေရာကိုတိကျပြောသွားလို့လားဟောအတိကျပါကွာဒီတမန်တူတူဟိုဘယ်လိုကောင်းလဲဆိုဟိုအိမ်နံပါတ်တွေမှာတော့မပါဘူးကွာတမန်ရက်ွက်ရက်ွက်နံပါတ်တော့ပါတယ်ဟာတတတငွေညစ်တာပဲကိုကြီးတို့တောင်းတဲ့ငွေလုံးဝမပေးနဲ့တော့ဟုတ်တယ်ကိုလုံးဝလုံးဝမပေးနဲ့ကိုကြီးဟုတ်တယ်ဟာရငါမိမရှိပါကဟိုပထမတော့တိမပါကောင်းနဲ့တူတယ်ရောအကိုကြီးရဲ့အဲ့လောက်နေစိတ်မူနေခလေးမှမဟုတ်လားဒီမှာကိုကြီးအကိုကြီးကတို့တောင်းတဲ့ငွေကိုပေးလိုက်ရင်မီးလောင်ရလေပင်အစိတ်ပင်ရေလောင်အစင်းကိုဘိန်းတဲ့ပေးပြီးတော့နှမ်းတလုံးလေးနဲ့စီမထွက်ဘူးတဲ့နော်နောက်ဆုံးတစ်ခါပဲရောက်ပါလေ။ဟုတ်ဟိုစကားပုံရေးသွားလေ။ဟိုကျွန်တော်ဆိုလိုတာအကိုကြီးတည်းလို့ဟိုသူတို့တောင်းတဲ့ငွေကိုအကိုကြီးကပေးလိုက်ရင်သူတို့ယုံကြည်မှုတွေကိုလုံခဲ့သွားမှာဆိုလေ။အဲ့ဒီသဘောမျိုးပြောတာအကိုကြီး။ကောင်းမင်းတို့သဘောပဲ။အမပေးနဲ့ဆိုလည်းမပေးရော။ဒါမင်းတို့လည်းမင်းတို့မိမတွေသွားတော့မပေးနဲ့လား။ဟုတ်အဲ့ဒါမသိစားရှိ။ဟာသူရမပေးပါဘူး။စိတ်ချစိတ်ချကိုမပေးဘူး။ပြန်ရအောင်။အော်ရပါပြီခင်ဗျာ။ကျွန်တော်ဒီညနေဒီမှာပဲနေလိုက်။ဟဲ့။ဒီညနေရှိရဆိုခေါ်ရအောင်။ဟဲ့ကို။ဟဲ့အဲ့တော့သွားသွားသွား။ဟုတ်ကဲ့။အမင်းခေါ်ရအောင်။လုပ်။အကေ။ဖိတ်မိုင်းဆိုအဲ့ဒါ။လုပ်။ခမင်းရနေဟိုဘောလုံးမ။ဟောပွဲပြီ။ပွဲပြီနေပြီခမင်းတော့လုံးတယ်ကြောင်း။အဲ့တော့ပြန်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 လာ။ညာတော့ပြန်စားပြန်စား။ဒီချင်းချက်စီကိုအချက်စီအဓိကထားပါတော့။ဒီပွဲနိုင်မှာခင်ဗျာသိ။ဒီပဲဒီပဲဒီပဲကျစားပါလေခင်ဗျာစားပါလေဘာလဲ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 
哎，别别别，干嘛的？你们这个就乱七八糟的，叫人，让人家说说说，让人家打你。好，回来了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 ，回
我说你别动，你别动，你别过。对啊，呀，朋友你嘞，看你也多一呢，没没来妈妈呢，好点呢，没地来的给好点呢。你看那没就穿的，我叫他的路啊，罗，你呀，你家过个，你家过呗。要不然你要不然把你把你拿了后面你别忙啊忙的我不理你啊我不要了就能来了你就不要听了我要了对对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 对你现在地来么么呢？你姑娘哪么留呢？给，地来呢？好了你说来下来你看那边养的多不没有俺被他给你讲的我理我已经了没得哦呀没得这样子你妈我已经了我们湖南的药业没我这在去读的我这边姑娘就来了南表你哎好我的地方我努力努力没得哦呀没得这样子没得我这边了别变了家好真的说头在那边不？没嘛的，哎嘛没事的。俺也来那一年，都在俺们那边，我听嘛的呢。俺们可没变了啦，姑爷。你家多大嘞？分秒分秒。姑爷，哎，风来么小是吧？你家吧嘞喏？好家伙，没没下吧五吧？没嘞，没有姑爷。嘿嘿，好吧。没多啊，呀，没有嘛，偷了嘛，这样。那那皮呀，皮呀，所以没毛呢。Good morning. Good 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 morning.好嘞，哥。咱咱美女，美女，我往我们那北京那呢。咱这嘛，六六月先搞出来啊。你等啥呢？叫，大哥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 ，俺叫啥？俺叫啥？好，俺叫啥？哎，俺美女叫啥？叫吴丽呢？他没事的呢。啊，哎，大哥，哥，哎，回来 ，OK。爸爸，哎，姐，他没事的，一年了嘛，哎，啥事的？哎，好嘞，哥。啊，没有，他有呀，哎呀，你把我都拘你呀，你，赶快叫你家，对对。嗯嗯，叫我给你接，嗯，还有叫我来叫啥？棉麻接，是不是叫我吗？嗯，我叫。嗨，我，这，不，他管没管？他这啥后面冒尖上了，我就这这这叫不叫人？没有啊，哦，这喏是三个那卡车比他们贵，哦，这喏，哎，这这也老久了，那不呢？那久了。爷，家车啊，季节都差嘞，爷，没有油价嘞，这个要六六百零九嘛，几多钱？那，爷来哇，对，俺老包嘞，做的生意差不来，来来。
可以，对吧？够了，爆了，你俩谁？可以，可以啥子那些？叫那路标，可以撇水的那，可能叫路标，叫那路标啥些？可能叫路标嘛，可以啊。那现在啥么了？丢啥啥么了？印尼啊啥啥么了？啊，口标，叫那可能撤掉没？哎，大妹，哦，那好了，谁可以？哎，没嘛东西，嘛老别么好，别来他来，都野生别个来可以啊？没嘛都。我没买掉过几个嘞，妈，过夜嘞，过夜没买，叫侬没买掉过，要不就叫侬表来噻，没买就侬输掉。哎呀，过夜嘞，过夜没买，我别么好呢？哦，叫侬如果听我讲嘞，叫侬没买掉，我别么好对不？哎，路表来过夜，哎，是啊，路是的呢，大伯，叫来呐。妈，路把铁路为难背的呀嘞。妈，背叫侬背的。他都先在他们路里走了呗，他人咋来嘛走了？他人背路，接住十八米的，可是两米，路近路帮他们省。哈，嘿，把路近路帮省，啊？没路走了，你呀，地价目标为了俺几个省了都，是吧？嘿，你嘛，没路来了那个了，喏，俺都要在哪里？喏，没库标呢，你海里呢，起出来了掉，那没没出来掉。别呀，海里嘞，别起出来，家海里。北京来逼他的，北京那里面，他听啥的嘛，叫人家拆你的。哈哈哈哈哈哈！哪有多管？不是表妹，没弄明白也别跟他们赢啊！俺们娘俺几都有点啥话？哦，故意的。俺们几有点把他们的。故意的，俺们谁不故意的？可你们好的，别谈了，咱们别谈了，别谈了。我表妹娘们，什么什么？来嘞，把我也忙背回来。我说老张来了，谁没有帮咱们？喊你来吃素了，没你的也多。当年我也来，年年咋咋来么好不？那骗子让我来，我骗你来的。哎嘞，表你姑爷你有吃白素？胡家了，多一下，表那了，我都谁拿的？这么骗子让我来，都嘛搞么看难骗？我是也念留了嘛，可有的啥人来么下来？我也玩那啥了。表老平，俺青龙龙就他了，不是俺们差。嘿嘿嘞，姑爷，你有龙王没陪我，也得骗你呐。好的，给婆，你姑爷，你陪幺奶奶，什么时候出来的宝贝？俺说嘞，白妹能回答你们要啊？白妹，啊，葫芦你拿了，看俺熬的哈。给，啊，葫芦老家嘛嘞，啊，东西个嘞，别的老骗你呗。哎，你嫂子也找没说嘞？你也没找来说？哦，你看嘞，都是嘛，他们那啥子也不想来找没说，别搞嘛嘞哈。我还真要的，八个。我没了。哈？方便哪位？我估计到我库里边钱拢多少嘞？两万多个一毛呢？啊，没准他不。哎，好，那朋友那现在拿出来，库里边差多少？朋友来了是不啦？估计丢掉了，老王打来的哇。都要朋友把表弄的。哦，把毛毛表包。谁他妈不了？谁不了嘛？不了的嘛，对不？这也干了，也到面了，用过么多呢？嘿嘿。对了，你们需要骗钱来骗，好的吧？啊，骗钱来骗，保底也听吧。给，应该叫叫吧，应该叫叫吧。嘿嘿嘿，最起码把这朋友，你路嘛不？啊，青年官又变了嘛不？嘿嘿嘿，给，走走走。嘿嘿。Thank you.
ဘယ်သွားကြအောင်လို့လဲပုံမလားအင်းတရားလားမဟုတ်တာဟဲ့ဟုတ်အဲ့ဆိုဘာလာလို့တာလဲဒါအကိုကြီးပြင်စီမဟုတ်လားဟုတ်တယ်သိတယ်အဲ့ဒါကြောင့်မလို့ရောင်းစားမလို့ယူသွားတာအကိုကြီးပြန်လာပြောလိုက်ဖုန်းကားလို့ဒီ laptop ကိုရောင်းစားမလို့ယူသွားပြီလို့ပြောမလို့ဘာလဲဖုန်းရဲဒါအကိုကြီးရဲ့အရေးကြီးတဲ့ပြင်စီလေးဖုန်းရဲ့စူးခမ်းမှာပေါ့ဦးလေးကိုသိတယ်ဦးလေးရှာမတင်နဲ့ယူသွားပြီလို့ပြောလိုက်သိချာပြောလိုက်ဟာဟဲ့ဟုတ်ဟောချီကျူးမှမကြံဘူးဒုက္ခပါပဲငါတို့စိတ်ညစ်ပါလေမင်းတို့ဟဲ့မင်းတို့ဘင်းတို့ရရားကြီးလာပါလေဘယ်လိုဖုန်းပြန်လဲဘာလဲပြန်ထွက်သွားပြီကိုကြီးဟာဟဲ့မင်းတားမတားဘူးလားကွာဟဲ့မင်းတို့တားတာပဲကိုကြီးဘလို့မှမတားနိုင်ရတာမင်းကဘောမှာစိတ်ပူနေတော့ပြောတာမပြောဘူးကြီးပြောတာကိုဆွဲထားလို့မှမဖြစ်တာကိုကြီးကလည်းပြန်ဘာမှမဟုတ်ဘူးโอ้ยบ่บ่มาหรอกมาโอ้นำแล้วโอ้กูเนี่ยเล็ดดอกอยู่ว่ะย้อมซะมึงโดดเด้บ้าเฮ้ยไอ้เนี่ยตัวเนี่ยเย็นๆเนี่ยฝ่ายนี้ที่เนี่ยจะต้องเจอเลยฮ่าทุกข์กว่าฮ่าไอ้เราปัดตาแกไม่รู้เหมียวไม่รู้ว่าขนาดนี้ปิดตาแล้วกูเล็ดดอกบ่าวก้าวออกมาป่าตัวมาหรอกูอ่ะพุ่งบ่มาชื่อเลยซะพุ่งเสร็จไปเจอน่ะแฮ่ลิ้นเนี่ยชิสุเนี่ยเตี่ยวๆมาโดดกูเนี่ยจะไม่ซ่าเลยโดดอ่ะเว้ยเอ้ยหอดดิหอดดิไอ้เราไม่บ่าเจอเลยงาประสานไปเลยไม่เราไม่ไปเนี่ยไม่ไปอ่ะไม่ตัดกองตรงนี้เฉยตะไม้หยอกเฉยงาเจอน่ะกูเล็ดดอกซูอีน้าได้ล่ะอ่ะบ่รู้ဟုတ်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 
Hello. Oh, hey, I'm doing it. I'm winning. Hey, Bill. Hey, go on. Hey, I'm I'm here, India, Georgia, or get out. I ain't you. But I'm going to leave you. But you're not going to leave you. Hey, send me whatever. I'm going to leave you. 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 ที่เราต้องบอกไม่ยอมหรอกค่ะฮะมาพี่รู้เลยนี่ไม่ยอมรู้สู้อยู่ล่ะพี่อ๋อไอ้หมองมาบ้านฉันนี่มาสู้พี่อ๋อตัดฉาไปบ้านฉันพี่อ๋อน้าใส่ดูยาอยู่อยู่ล่ะแต่ยังจะเอาดีแค่มากูยี่ยี่จี้ไฟในชีเรียมาไม่ยอมอยู่อีบ้าอารมณ์ไรยี่จี้อะไรเปล่าเลยไม่ยอมพี่ป้าไหมก้าวมองเนาะอาสูรเชนอารมณ์พลุล็อกจังเลยอามาจันทุกสิทธิ์ ที่เล่าส่วนหนึ่งมาอย่างไรต่อไหมอ๋ออารมณ์ลบกว่าเลยฮะอาสูรเชนอารมณ์เป็นสิ่งอะไรอย่างไรเอ๋หรือหมอแต่มาที่นี่สิ่งเดียวยังไม่รู้ไอ้เป็นสังหารุดูตรงจามไหมไอ้เป็นสังในกองน้อยวิสุมาเรนุเป็นสิ่งอย่างบ่อาสูรเนาะฮะนี่เขาไม่ยอมเลยอารมณ์เป็นสิ่งอย่างไรไม่เข้าใจใช่ไหมฮะถามไปยังไงเปล่างามาเลยไอ้ที่ที่ต้องเสียเลยสิลูกนี่มาไอ้ที่ที่ต้องเสียอาต้องมาเอ๋หรือ เป็นเพียงเพียงมองลงเฮ้ยพ่อนี่ภาษาอังกฤษเราจะเป็นเพียงเท่าไหร่เลยเอ๋เลยก็ถามว่าภาษาอังกฤษจะเป็นคู่เป็นเพียงเท่าไหร่ไอ้ยูนจะเป็นก้าวจูยันสินาเลยอาคุณจะเป็นเพียงมึงก็ยังสู้กูอีสิ่งฟงเสียมอ่ะแต่คู่ตัวสาวหาปีมาเสร็จไอ้ห้องเจ๋อห้องไปสานเลยอย่างเนาะปีอ่ะปีมีแรงปีมีมา等等等等，看先来，这边比。
ไม่ได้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 
哥，七叔啊！嘿，七叔的七岁的我拿了过来，那哎，那边我的公公家用，那边那个婆姨用了，回来先。好。哥姨。嘿，那哥姨呢？你不能留着嘞，你这都没钱嘛啦，啊？你咋怕留着嘞？哎，你那边我面谁过来的啦？我三年了不？哎，好，你我三年了不啦？哎。你哎，这多嘞！我一点点陪你洗的多，你那自己来呢？你有领我到家一个，我帮我表。第二天多有拿六六的，你自己来呢哈？嗯，你懊恼不休啦？你懊恼不休？过来干嘛嘞？啊，讲啥来着？好的，讲啥来着？打路去了。哦，厉害！你演哪的？演呢，演呢。妈，过夜必须要趁垃圾要讲啥表嘛？哎呀！来来来，你来，你顾不买，哎，你顾不买不要了，不要，不要。哎，我熬的也没路，我没有家，没得得，伢一急嘞，没妈妈也没操干嘞。不撇嘞，急了不撇嘞，妈，是不是有特别要拉油嘛？好，来来，那个你米路的，我这么子也怎么了？来，你来。多好命，狗又毛嘞。啊？害怕？我操！呀，哎，我来照顾你。啊，他厉害没有？喂，红狼鱼啊？啊，红狼鱼好。哈，红狼鱼。嗯，他碰到这三年了，这都弄弄完了。哎呀，明路明路明白的不要干嘛听，啊？明路明白的不要干嘛听了。哦，我故意，哦，都是你来问大话的嘞。不弄嘛，大面的从那边进来了的。故意来骂他的，滴滴滴到骂的，滴滴靠门难留的。那我告诉你，现在就是一公对面的。哈，他这种没眼光吧？啊，眼光哪里？都要比谁去我们那么后面，俺把钱交了，他怕来我，啊？哎哎哎，老顾姨，明我对伢瞧不是看不上的，没伢无用，我看不了不。顾姨，我谁笑话顾姨啊？我跑完了，谁怒了？喊你了，要不就撂了你那你。啊，没有顾姨的，留下哪个？没吃没啥的嘛，你跑过来，没熬到西安来。要不就地看的嘛，我地方的，没弄没买的，又有一毛钱嘛啦？啊，顾我没买，一毛钱有的么？这七万多的，没谈成二级段的，不要把我钱交给他，怕来我。啊，他谁说了好狗？我有谁狗比谁狗先来哟？哥哥，我今朝来印尼话里变来帮忙，干咩？要来变，变变变。好，哥哥，我今朝来都是变可以搞弄我们那边。俺那边多呗，俺那边呀，俺阿母啊，没有得鸡的，我又有苦了。有了，那个怎么样的了？啊，母鸡的，喏，伢子，各位，哦，可以吧？伢子，多来。好一点。没多啊？呀，我这个一碰对，我一块嘛喏，我一块嘛。没得问题，谢谢，你这老没事了。呀，没得，我找到他，你们弄来。没嘛，不用管了没？啊，嗯，没我都没讲了。哎妈，这苦逼这苦，哪有没第二那把鸡的？没嘛，这看来没有扔多来没拿来了。哦。都靠啊！地里面也能要家的嘛，我严肃看你家的嘛。隔壁啊，是石家里啊，土路爷啊，可以优先土路爷啊，我来家工作还有业，石家里偏巴的，地里还大家里吧。我一家买在罗库位，明年的丢上巴的，地上的嘛是谁在用呢？现在你们没收嘛？哎，老皮家的哦，哦，不老皮家嘛嘞，我端那路看他妈山的啦。哎，老你这表边的衣裳子家里表你啊，俺们好不说，别人都脱了，俺们嘞，你跟我打开我。
娃娃母嘞多啊路，那大米聊天，不都姑阿妈咪给阿妈咪骗的什么？给的钱啊要来嘞，别的要来嘞，不会吃，不要要来，别也没啥不咯。那没嘞，娃娃看哪个，不如买什么别的，可怜也不来的不难的呗，谁来呀不咯？啊，他怎么天天都白骗嘛嘞？说后面都别的嘛骗嘛不？走，别走。เราดีเจเลยค่ะตากาลิวมหาโมบายแอปพลิเคชันเลยพี่แม่ด้วยที่ได้ไปเดียร์ที่ชูไปบาลูไปก่อนจะมาเลย ที่เสียก่อนในมีนาหรือสิ่งก็เกาหลีในกุยฮะฮะจะไม่เกาเลยสร้างว่าไปตัวไม่เล่าสูบอยู่อ๋อสร้างว่าเปล่าล่ะคุณยังสิ่งนี้ในมือนี้ดูยังไม่มาเอ้กูเปลี่ยนจีเลยเดี๋ยวเลยกูไม่มาเดี๋ยวเขาดีจะเป็นเกาหลีเนี่ยยังกูหลานเนี่ยกูไม่เปลี่ยนอะไรกูไม่ไหนมาผมว่าไม่ไหนเปลี่ยนอะไรแค่ว่าไม่มาเอ้กูเลยโอ้ชื่อสุนัยคุยเนี่ยจะอะไรกันยังล้วนหนีไปจำมาบอกต่อยจำมาหน้ามาขอไหม ผู้รีลาเปียวผู้รีมาเปียวว่าผมมีเงินนั่นผู้รีก็ฟังจีก็ไม่มาคุณไม่ต้องขายเองอย่างไรเปล่าเนาะจะขายอะไรรูปแบบเปลี่ยนเลยคุยมาเห็นเช่าเสียไม่ใช่รู้ชิ้นส่วนสีทั่วเวียเจ้าจ้าลาขอรู้จะขายอะไรก็ได้ส่วนคนนี้เราตั้งมาบ่อ๋ออาจจะยากเลยลิกูว่าชิ้นส่วนนี้ดูจะขายอะไรลาแกไม่ปีรอดรู้ใช่ไหมชิ้นส่วนสีเช่นนั่นเลยถ้าแกปีรอดไม่มาคุณได้ดูเองเปียงปีรอดขายไล่แค่ไรดออาจจะเส้นบีบี อ๋อพี่รอโอ้อันยาเลยลิทีนี้แฮร์รี่อยู่ลาคอมเม่เลยกูอันนั้นยิ่งต้องอ้วนลูกกูไม่มาเลยลาคอร์ละอ๋อกูรู้ว่าตอนนี้มีอะไรหนึ่งใจอะไรบ่เลยฮัลโหลเอ๊ะไม่บอกว่ามีมาถูกไม่บอกว่าตะเกียร์แล้วลูกยิ่งต้องลาคอร์เนาะท่านเนี่ยพ่อพ่อแม่กูอยากไปรอลาคอมมาเลยเอ้ยกี่สาวไปกูเลยกูเสียเงินเลยกูอยากเลยไอ้กี่สาวเนี่ยเปิดได้พี่รอตลอดเลยอยู่สี่สูงเนี่ยกูรู้จังพี่ตัวอะไรกี่สาวสูงกูรู้ว่าตัวพี่ม
ုပြန်ပြောလိုက်ကြတော့နော်ကျွန်တော်အမှန်ဆုံးလာကြတယ်။ဘေးရပြန်လာပေါ့။ဒီကတင်းလိုက်ချင်လို့ပြောနေဟောင်း။တင်းဆုတ်လိုက်ခေါ်တယ်။ဒီမှာအဲအဲ့လိုမလုပ်ဘူးကွာ။တောက်ချနဲ့ပြန်လာနော်။လိုက်မှု။ကဲပါချစ်စုရဲ့လူကလေးလာဖို့နေရမယ်ဟာ။ပြန်လိုက်တော့လိုက်ပါ။အင်းမွားဆဲလို့ပြောတော့မှပြောပြော။ဒီလောက်နဲ့တော့မကျေနပ်နိုင်ပါဘူး။ချစ်စုရဲ့အားလုံးရှင်းပါကိုဒူးထောက်ပြီးတောင်းမှန်ဆိုရယ်ကိုတောင်းမှန်ပါချစ်စုရယ်ကိုချစ်စုနဲ့ထပ်ပြီးမခွဲနိုင်တော့အိမ်ကိုပြန်လိုက်ခဲ့ပါချစ်ခဲ့သမျှအရာရာကိစ္စအားလုံးအတွက်ကိုတောင်းမှန်ပါတယ်ချစ်ကျေနပ်ပါတော့ကွာနော်ကဲပါချစ်စုရယ်လောက်တောင်းမှန်တော့ညနေခွက်လုံးလိုက်ပါဘယ်မဲ့ဒူးထောက်ပါမှလို့ရှင်ကြည်အေးပြီးမလို့ဖုန်းကအတင်းဆုံးပြန်ထည့်လို့နော်သူကလိုက်ချင်တာမို့ဖုန်းကလည်းကြည့်ကြော်ကျေးဇူးတင်ပါတယ်ရပါတယ်အဲ့ဆိုဟုတ်ဟဲ့ကျေးဇူးပြန်လိုက်သွားလိုက်ကြောင်းမယ်နော်လိုက်သွားလိုက်တော့စာနေရလိုက်ချင်ရပါဘောင်းအဲ့ဆိုကြောင်းငါစားကျေးဇူးငါထည့်လိုက်မယ်ဗျာဟုတ်ကဲ့ဟုတ်ကဲ့ငင်းပြန်လာခဲ့ဖုန်းနဲ့ဟယ်လီသွားတော့မယ်စစ်တာဗျာဟယ်လီသွားမယ်နော်ဖုန်းอ่า
ကိုအိမ်ရှိရရှိခဏနော်ဟာလေးဟာလေးဒီတယောက်လည်းပြန်လာခေါ်တာပဲမလားဟုတ်ပြီဆက်လေးဘာလဲဘာလဲလုံနေပါနဲ့နင်းလာခေါ်တာရဲ့ကဲလိုက်သွားလိုက်တော့ตาดูแล้วอุ้มมาบาดูแล้วกว่าอะคุณก็ลาคอนแล้วสว่านี่แทลี้ไม่ใจจะคุยเนี่ยดิอย่ามาเลิกไม่ได้หรอกกูก็ไม่เอาเลิกไอ้คุยเหรอผิดดิล่ะแฮ้ไม่ใช่หรอกไม่ใช่หรอกกูเนี่ยเอาอย่างไรเนี่ยแทลี้อย่าให้เห็นเนาะเป็นนักคนเนาะแกมามูนี่บาเนี่ยหรอไล่ตัวไล่ดอกบาก็หอบตาไปหมดตาดูแล้วขนาดซะกูสายบาดูแล้วไอ้บาดูนี่ฮันนี่รู้ชื่อสุรุเหรออืมตู้อยากจะให้ลาขอรู้เปลี่ยนปาตั๋วจักเลยดิห่มล่ะก้าวมาเลยกวยกูอยากจะให้กูมาอยู่เนี่ยอกางซ้อมแม่บ่เนาะตะมี่กูอยากเหรอไปแล้วลาขอมาเลยอ๋อโหอันเดียดีมามณีเซจินโนไม่ห่าบ่กูเนาะอันเดียอภิวีตะหยอกแท้นี่ล่ะตะมี่นี่รอพอตองย่าล่ะบ่โอ้กูอยากลาลาเข้ามาบาดิโหตะเมียแหละสึกก็ไม่ดีติอ่ะเนี่ยไม่เปลี่ยนจริงได้อ่ะบาอันนี้ติมาหาเลโรไม่ชื่อเหมือนตะเมียอันนี้สิมาหนีรู้อ่ะบาติเนาะโหช้าบาดิตะเมียเอโหสึกงอไม่ผิดบาเนี่ยโหตะเมียติมาใจตะหลอมดิบาปัสสาวะดิบาดูเองเนี่ยอันนี้ก็เปาะเนาะบามาอ้ํางานอ้ํางานเนี่ยโหติมาโหบาดิตะเมียติ๊กบาติ๊กบาโหมันได้บาตะมีเองงูบาเนี่ยข้างหน้าดีล่ะฮะกูโหจรพวกปยาปุ้ยเนี่ยอีสมาน้องนุဝင်တော့จ้ะไม่รู้ว่ามันรู้ว่ามันไม่รู้ชอบฉี่เนี่ยฮะคนน่ะมึงไม่มาฮะคนน่ะมึงไม่มาดิมะล่ะเจอတော့ဖြင့်ละสินเบยมาดิบาเลยจี้ๆเฉยงะล่ะเปล่าวะอ๋อกูเอ๊ะๆไอ้ละละสินเบยเลยဆိုတာโหอีนัวပြောတာလေกูရဲ့ဟိုกูရဲ့ပြောတာပဲကျွန်တော်တို့နှစ်ယောက်ကကျွန်တော်တို့နှစ်ယောက်ရဲ့မိန်းမတွေကိုတွားပြီးတော့ပြန်ချော့ခေါ်ပါမယ်လို့အဲ့တော့ကိုကြီးကကျွန်တော်တို့ပြောလေမင်းတို့ရဲ့ခံစားချက်တွေနဲ့ငါရဲ့ခံစားချက်နဲ့မတူပါဘူးဆိုငါမိန်းမကငါလုံးဝချော့မခေါ်ပါဘူးဆိုကိုကြီးပဲပြောခဲ့တာလေအဲ့ဒါကြောင့်ကျွန်တော်တို့ကကိုကြီးအသိမပေးဘဲနဲ့ပြန်ပြီးခေါ်လာတာဟုတ်တယ်မလားဟုတ်တယ်ဟဲ့ကဲ့ကြီးကြောက်ကြောက်ခင်ဗျာဟုတ်ကဲ့မင်းရက်ဘူးတော့ကလီကမာမင်းညံနီညံနဲ့မင်းမဟုတ်ကဟုတ်ကတော်တော်ထွက်တဲ့ကောင်ပဲကွာမီးပါသေးတယ်အမွေပါကိုကြီးဟာဟိုကိုကြီးဟိုစိတ်တူနေရာစိတ်ဆိုးနေရာကိုရှော့လိုက်တော့ဟိုအခုတော့ဆိုရင်လေဖုန်းကလည်းကိုကြီးကိုလွမ်းနေလာပါပြီ ဟုတ်တယ်တော့သမားဟဲ့အောင်ကိုကိုကြီးဆိုတဲ့ကောင်ကလေဖ
ခွေပြီးသားတို့ဘယ်တော့မှပြတ်မမျိုးဘူးကိုကိုကြီးအဲ့တို့ရောမဟုတ်တာမိမလေဟုတ်တယ်လေကိုကြီးချစ်လို့ယူထားတဲ့မိမလေကိုကြီးလည်းပြန်ခေါ်လိုက်ပါဗျာဟိုကျွန်တော်တို့ပယောကကြောင့်ဟိုကိုကြီးတို့လင်မယားကွဲတော့လေကျွန်တော်တို့မကြည့်ရလို့ပါကိုကြီးရဲ့နော်ဟိုကျွန်တော်ခွင့်လိုက်ပါလေကြောက်ပါလေကိုကြီးပြန်ခေါ်လိုက်ပါနော်ကိုကြီးဖုန်းပြန်ခေါ်လိုက်ပါကိုကြီးရဲ့တော့ကျွန်တော်ဈားရတောင်းပါလေကွာအပြုံးတက်လဲတက်တယ်ကဲအဲ့ဆိုမင်းတို့ခေါ်ခိုင်းတော့ငါခေါ်တာနော်ဟုတ်ပါတော့ဟုတ်တယ်ဟုတ်တယ်ဟုတ်တယ်အဲ့ဆိုလေးချင်မြန်ပြီမှန်မှန်ကန်ကန်ပြီပြောကျင်လို့ပါချစ်စုပါအကိုကြီးဆိုတာဥကုတ်ကိုကြီးကိုပြောတာပါအော်ခဏလေးတော့ညီမခဏကင်တာအောင်နော်ကိုကြီးရေအကိုကြီးဘောင်းလာနေတယ်ဟုတ်လားဟေးဟုတ်တယ်ဘာလဲအကိုကြီးလားချစ်စုပါကြောက်ကြောက်ဖုန်းဆက်ခိုင်းလို့ဟွန်းပါလေပြော။ဟောချစ်စရောအေးပြန်ရောက်တာနှစ်ရက်လောက်ရှိပြီ။ဖုန်းတော့ပြန်မခေါ်သေးဘူးလား။ခေါ်မယ်။ဟောခေါ်မယ်ဆိုလဲတော့ခေါ်လေ။ဖုန်းကဟိုမှာတယောက်တည်းအားငယ်နေမှာ။သိပါတယ်ခေါ်မှမဖြစ်နဲ့။အဲ့ဆိုလဲမနေ့ပြန်တော့ခေါ်။အာမနေ့ပြန်မှအေးဖုန်းအေးပြန်မရောက်ဘူးဆိုလို့ရှိရင်ကိုကြီးကိုချစ်စရောစိတ်ဆိုးမှာနော်။ဟောမောငါလိုက်မိန်မင်းနေ။မဖြစ်နဲ့နော်။ခေါ်ပါမလို့ပြောလိုက်တော့။ကိုကြီးတော့မခေါ်ရင်ချစ်စရောတော့ခေါ်ပြရမလား။ဟဲ့ဟဲ့မလုံးနဲ့မလုံးနဲ့။မလုံးနဲ့နော်တော့မခေါ်နဲ့။ငါကိုယ်တိုင်ချော့ပြီးငါကိုယ်တိုင်တော့ခေါ်ပါကိုရဲ့အရင်ကောင်မလေးလာမသိပါဘူးကိုရဲ့တော့ရှွတ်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 လုံနေပြန်ပြီအဲ့လိုနေရတော့ခေါ်လိုက်တာဒါလည်းတော့ကိုကြီးဒါပဲကာလိကဟဲ့မင်းတို့တားပါရဲ့ဦးစားလည်းကြီးသွားမယ်ဘယ်တော့ဟောပြီးအခုတော့စားရအောင်ဟောအေးအဲ့ဒါဦးစားသွားလိုက်တာပါလာဦးစားသွားလိုက်မယ်嘿咋了公子啊笑不要命的没有零啊零没嘛用啊然后啊没有啊没有啊没得了零从人家得了秀你的好你看哇秀的没嘛没嘛三路的哎没没得表面露面没挂要三路的我挂喏你家里面一起的话姑姑一样记得没嘛来没有家务喏没嘛有来姑姑趁你的身体表达都没有不见嘛走路的都干嘛呀မင်းဘသူစကားကြီးနားလဲဝင်နေဘာဆိုင်လဲအတိမမီးရမပြောသားမလဲမဟုတ်တာရောက်ဘူးကိုကပြောပါလေအကိုကြီးကလေတက်ကတူတော့မှမင်းကလေးနဲ့အရင်ရှုပ်တာတိလားဟာအခုနော်ကိုကြီးကအိမ်အောင်ကြပါပြီဆိုတော့ကောင်မလေးနဲ့ရှုပ်ရှုပ်ချက်မနေရတော့ဘူးဘယ်နဲ့ရှုပ်ရမလဲညီယောက်ကြတယ်အဲ့လိုပဲဟာသေးတယ်မူကြီးအောင်ကြီးရဲမူတွေကရှင်းမြောင်တိတ်လို့တာဘယ်နဲ့ကောင်မလေးရှုပ်ရမလဲကောင်မလေးကကို့ကိုရှုပ်တာမဟုတ်သူကလည်းတားရတာခဏတားလည်းတကယ်မဟုတ်အဲအခုဖုန်းလေးနဲ့ကြမှာဖုန်းတစ်ခုနဲ့ကြမှာကြည့်စီချင်းမတွေ့ပါဘူးအညာကူကဂျင်းလုံးကိုလက်ထလိုက်ဘာနဲ့ကိုကြီးဟေးအကိုကြီးမိမနဲ့လေဟိုမင်္ဂလာဆောင်တော့မှတူတူတွေ့ထားတဲ့ဓာတ်ပုံလေးပါလေမရှိဘူးလားလို့ဟာဘယ်နဲ့မရှိရှိရောအများကြီးအဲဒါဝင်ရမှာအကုန်ကုန်မှပါလားဟမ်ဘာပြောလဲကိုကြီးဘယ်သူမှမသွားလဲအမို့မရမို့လူဟာဒီဖုန်းလေးရဲ့မိပါတယ်နိုင်ငံရောက်နေအောင်တို့ကရန်ကုန်ပြန်လာပြန်လာတော့အမဟိုဓာတ်ပုံတွေပြကျင်လို့ဟာအကုန်ဓာတ်ပုံတွေတည်သွားရင်ဘာပြင်းနေဒီပစ္စည်းတွေဘာရောညာတော့ရုပ်ကိတ္တရအရုပ်တွေပဲတည်သွားလို့ငါအကုန်ပြန်စားထုတ်ထည့်တာအားကြီးပါဘူးသူသာရှိနေတိတ်ပြဖို့ကောင်းပါအကိုရဲ့သူထတို့မိသားစုနဲ့အကိုကြီးတို့မိသားစုနဲ့ခီးတူတူသွားလို့ရှင်အရင်ပျော်စရာကောင်းပါသိလားအဘောဒီတကောက်မီတော့လဲဒီကောက်ဘောတော့မမီတော့လဲနောက်နှစ်ပေါ့ဟာတာဘောကိုရဲ့ဆက်တာဆက်တာ
Hello, mấy chị bảo chứ? Mấy mà thấy là lạ. Bé thì có lưu dòng. Hello? Cô có nghĩa gì hay lắm tiếng. Hello? Cô tôi nói chuyện là bảo lấy chứ? Cô có ý đồ anh à lạ? Không phải lấy chứ. Cô biết anh à, cô tôi bảo lấy chứ? Cái mà mình đâu lấy số chứ, à cô biểu này người mà đâu lấy số ấy chứ, mình đâu lấy mà tiêu nó cô biểu này à? À má, cô ấy em nhớ tên gì bà? Xin. Nhưng mà phải biểu giải sự lấy mà tiêu. Bà đi biểu này làm gì? Hello. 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 Hello nhưng mà cháu làm mà tiêu. À má ali, cô ấy em nhớ tên gì bà? Nhưng mà má sẽ xin má cái lô vậy nó. Nhưng mà mà xe mới xin lưu xin phong trang lại đổ mấy nó. À mà khá lê cho mình dưới giả xin lưu. Cô cố ý hẹn xeo rụt đẻ lại lê mà bí nà. À khu lưu xin lại mà về ế mà. Tôi cũng nhớ tôi mới biển lại nó lê. Thì cháu mới biểu biển lại à.
Akui, balu pung tua mukho dia le. Cisu orang aku tua ramlo, koi mesti bay tua lu sen, selu sen lu tepi masuklu, koi ujian lapio lah. Koi apa nak tak koma le, pung? Si cumi tua lu. Aku mau tak koma lah, mana ya tak koma teni lah. Aniu ini ada, mana ya tahu sih le. Nama ni apa ni? Tua le, tapi. Hei, ni bau. Ngah sekarang belajar sama, ngau pepek mah belajar mana? Tapi mana ni tua le? Tua lo ini kahit tukar dek, belum sih. Aneh, aina aku siang kau suruh dah, aina juga kau suruh dah, nanti aisyah mah ngah sah. Sah ni ngah aini nak kahit tua le. Aini mah andi zau suruh dah, belum nanti. Macam ni aku. Ha? Macam ni? Hei, macam ni tu balik. Ngah tua masa mana ni tu, lupa yang belajar ni tu, ni tu tenun, hala. Oh, andi zau lo imam sih, beri siap tua ni aale. Oh, ngah belajar mana? Ni ngalai mesti lu layan ni ali, ha ni ada juga apa? Kau tu, ni lu le masih ane, siapa yang lu? Nang aku siapa? Okay, cuma ini, kau cina saya juga do, alu sih demi bali, tercana apa jadi apa? Di sana. เส้นพี่เรื่องสูตรตัวเราไหมกูกูอยู่เราที่นี่เป็นสัตว์ตัวอะไรบ้างแล้วพี่นี่เลี้ยงเราดูสูตรพี่ซาชูกิซาพี่อะไรจ้าเราเนาะเขาเกิดมาใช่ดูสูตรตัวเราไหมตัวนี้ห้องกูว่าชิมูลาที่เราลูกเราไม่รู้เนี่ยจุดนั้นเนาะเขาบอกอะไรพ่อเอ้กูกิซากูกูอยู่มาเราไม่เอาไปลูกสูตรตัวเราไหม กูเหวี่ยงกับกูรอเนี่ยมันเส้นสาบานเนี่ยฮะมาลูกชายเนี่ยเต้ามันมาเลยไล่ไม่ชอบหรอไล่ไม่ขอร้านเนี่ยรอไล่ไม่มาไม่รู้ไล่บ้านเนี่ยเนาะพ่อยังไงที่จะเปลี่ยนเส้นสาบานเนี่ยมาเลยกูว่าไม่กี่เดือนเปลี่ยนเนี่ยนักข่าวตัวเนี่ยเปลี่ยนชอบไม่ชอบเปลี่ยนไล่ไม่ไล่สุดเลย สลายอยู่ส่งได้เลยมาเลยนะพ่อกูอันยังไม่ติดเลยจะต้องไหนสิบีผมเบี้ยวมาเลยเสร็จติดขาเลยจ่ายอ๋อผมเปลี่ยนยังติดใส่สิบีมาเบี้ยวจ้าวันเนาะผมรักขันมาไม่หู ตัวที่เราที่เราด่าล่ะเขาบอกอะไรกูดูจันโอรุเนี่ยว่าจันเราที่ไม่รู้เนี่ยดูเลยจันโอรุเราใกล้กันเชียงสันนัดแต่งสามเดือนปีอะไรบ้างกูรู้ว่าอะไรปุ๊กกูยังขันซาจีจังรูปเยอะไปปุ๊กกูยังขันอะไรแค่เดี๋ยวจันโอรุเนี่ยตัวเนี่ยมันดูบาปจริงเลยสุดจันโอรุไม่ดีกูจันโอรุไม่รู้ไม่เอาอะไรเราปุ๊กกูยังดูเชียงจันทร์ดูมาเป็นยี่นายสุนีจ้าวเนี่ยจันโอรุอะไรที่ลงงานตัวเบาอย่างสามเดือนปีอะไรไม่ที่รู้เรื่องเมียกูอะไรอยู่ สองเดือนไม่ปีจะมาเอาเบียร์กูรู้ลาเบียร์อะไรเลยมันได้เป็นใจลูกจี้ส่งอาชีมาอู้กูอีรุ่นยี่นายสุนุลอย่างจนเราลาเบียร์แล้วจนเราคุ้นอยู่เปล่าก็ไม่รู้ผมจะพยายามไม่ไปเชื่อลูกเมียเลยมีอีสานเนี่ยสิบปีตัวหนึ่งเราไม่เป่าเงินมา不听他的，听来的。
မေးလဲမေးမနေရောငါလည်းကြီးတဲ့ပုံမမေးနိုင်တော့ဘယ်နဲ့ဟာဘာဖြစ်လို့လဲမေးလို့လဲဘာမှမဖြစ်ပဲငိုကြွေးနေရောအဲ့တော့ငါဘယ်လိုလုပ်ငါဘယ်လိုရှင်းရကရှင်းနေသူစိတ်ကြသူစိတ်ကြအတိုင်းငါမလဲမှကြာရမှာဟိုကျွန်တော်ပိုင်ဆိုင်နေတဲ့အလုံးတဝက်တဝက်မဟုတ်ပါဗျာသုံးပေါင်းနှစ်ပေါင်းလုံးတူတာပြီးတယ်ဟာဟာဟာနေအမေတို့လင်းမြေမြေရောက်လာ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 ဒီပါကွာဖြစ်ပုံပြပြနဲ့တော်တော်ရှိတယ်ကပြီးပါလိုက်ဒီမှာငါချစ်လို့ကြတယ်မိမကွာအဲဘာဖြစ်မှန်းကိုမသိဘူးရှေ့နေရှေ့ရတဲ့အကုန်ခေါက်ခဲ့ပြီးတော့ဟိုငါလည်းကွာမယ်ဆိုပြီးဒီမှာလက်မထိုးပေးလိုက်ရတယ်မေးလို့လည်းမရဟောသူကလင်းမြေရလာဩလင်းမြေရဟောလင်းမြေရကလေးရထားတာပေါ့ဟမ်မျိုးကိုခဏပြောပြောနေလေနိုင်ငံရမှနေတဲ့ဟိုကိုမင်းနိုင်လေအကိုကြီးခင်လုံးတငယ်ချင်းဟိုသူမင်းကသူကလေးအာဒီရောက်လာ3လရက်ပဲရှိသေးတယ်ဗမာကြီးပြန်လာအဲ့မှာအင်းလေးမှဘုရားဘူးသွားကြတယ်ဆိုသွားကြတာအခုပြန်လာကြတာဒါဟာကိုကြီးအာဆိုလွယ်ကုန်ပြီလွယ်ကုန်ပြီကိုကြီးဟမ်ဘာလို့လွယ်ရလဲဘောင်းလေကိုကြီးဆီကဘောင်းဆက်တော့ဟာဒီမှာကိုကြီးရဲ့မိန်းမတဲ့အဲ့လိုပြောပြီးတော့သူအိမ်ကိုတက်တက်လေးလာချောင်းတော့လေကိုကြီးကအဲ့ကလေးလေးကိုချီပြီးအားလုံးတူတူအိမ်ထဲဝင်သွားကိုကြီးရဲ့မိန်းမကလေးလိုက်လာမှလို့ဒုက္ခပါပဲဟဲ့ကျွတ်တယ်နင်တကယ်ပဲပြောလိုက်ဟုတ်ပါတယ်ကိုကြီးရဲ့ဟိုညီမလေးကလေဟိုအကူကြီးအရင်တော့မှလို့မိန်းမတွေနဲ့ရှုပ်ဝင်နေတယ်ထင်ပြီးတော့ဟိုအကူကြီးတို့လည်းများနေအောင်အိမ်တော်ကြီးအဆင်မပြေမှဆိုလို့အဲ့လိုပြောလိုက်မိတာပါဟိုဒီကညီမလေးကိုလည်းအမတောင်းမှန်ပါတယ်နော်ဟာသုတေဟာနင်ရက်ဆက်လိုက်တာငါဓာတ်နေတာထိုးတတ်လိုက်ပါတော့လားဟာလေတော်ရက်ဆက်တာနင်တို့ကငါအိမ်မခေါ်တယ်မိတာတော်တော်မားတာအချိန်မီရောက်လာတော့အချိန်မီရောက်မလာရင်ငါပေးပြီနင်ငါငယ်တော့ရှုပ်တယ်ယောနင်သွားပြောရတာဟောဒုက္ခပဲငါငယ်တော့ရှုပ်တယ်ဆိုတော့ငါလူလူလေးဟာအဲ့အဲ့ဒါလည်းကောင်မလေးကငါအတင်းလိုက်ကြိုက်လို့ဟိုသူကသူဖြစ်နေကိစ္စပဲငါကြိုက်တာမဟုတ်ဘူးနော်နော်ဟုတ်နော်ပြီးဘူးလေနော်နော်အားရဟမ်ဒီတော့ဟုတ်တယ်နော်မင်းကောင်းမလေးလိုက်ကြည့်ကြပါဟုတ်တယ်ဟုတ်တယ်ဟုတ်တယ်ဟုတ်ဟုတ်တယ်ကောင်းမလေးလိုက်ကြည့်ကြပါဒါဆိုရင်ကိုကြီးနဲ့ဖုန်းလို့ရပြန်ခေါ်မယ်ပြန်မခေါ်ဘူးပြန်လိုက်မယ်ပြန်မလိုက်ဘူးဆိုတော့ပြန်ခေါ်ကြီးကပြီးသွားပြီပေါ့အေးခက်ဖို့ငါတို့ကဒူးထောက်တောင်းမှန်းစားမှာကျင်းနေတာနော်ဟုတ်နော်ဟဲ့ကိုကြီးခေဟိုကျွန်တော်တို့ကကျွန်တော်တို့မိမဆိုအိမ်ပြန်ခေါ်တဲ့အချိန်တော့ဒူးထောက်ပြီးတောင်းမှန်ပြီးတော့အေးကိုပြန်ခေါ်ခဲ့ရတယ်ဟုတ်တယ်ဗျာအကိုကြီးလည်းကြတော့ရတယ်လေဟိုဖုန်းကဒူးတော့တောင်းမှမှာကြည်လက်တယ်ဆိုရင်ဘူးရဒူးတော့မှာပေါ့ဘူးဒူးတော့မှာလားရှင်ဟိုကျွန်တော်ခြေသမီးလေးကကျွန်တော်ဒူးတော့တောင်းမှာမှာကြည်နေမယ်လေအဲ့တော့ကျွန်တော်ခြေလုံးလုံးယူထားတယ်ကျွန်တော်ခြေစနီးလေးကိုကျွန်တော်ဘလောက်ချစ်တယ်ဆိုတာတက်တေးပြတဲ့အနေနဲ့ရောဟိုကွာချင်းစာချုပ်တွေကိုလေဟိုဖြတ်သိမ်းတဲ့အထိမ့်မှန်အနေနဲ့ရောအားလုံးရောပြီးတော့ကျွန်တော်ဒူးတော့တောင်းမှန်းမယ်လူကြီးဆုံးပါရှင့်ရှက်တော့ရှက်တော့ဝယ်ဟာချစ်တော့လည်းမတတ်နိုင်ဘူးထောက်ပြီနော်ထောက်ပြီဘယ်လိုအောင်ကိုရဲဖုံးပါလေသူတို့ရဲ့လိုမဟုတ်ဘူးဒါဆိုဖုံးကကိုလူနားလဲပါအန္တရာယ်ကြီးဟာ